Ngwi pyaw ai nhtoi rai u ga, amyu baw sang ni a bat shagu na shiga lamang, Dinghpawt nsen kaw nna kabu gara shakram dat ai. Ndai ten Dinghpawt mungta na shiga ni hte sumwi ni hpe tang madun mat na re. Ndai lamang hpe gaw, Dadun Yen Media Kawnyet shiga dap kaw nna tang madun nga ai re. Ndai bat na shiga lamang ni gaw, Jinghpaw mungdaw lam, Jinghpaw mungdaw kaw nga taw ai Wunpawng myu sha ni a lam ni hte, Jinghpaw Wunpawng amyu sha ni a ginru ginsa yu hkrap ra ai lam ni hpe tang madun mat na re. Myen mung a dingda maga kaw Dinghpawng mung ting myu sha ni nga pra ma ai re. Dinghpawng Wunpawng myu sha ni gaw amyu baw tsang kru nga ma ai. Dai amyu baw tsang tinang a ga, tinang a htunghking hte laili laika ni grau nga ma ai. Kachin hte ma ga maru, lashi, nau azi, azi swa sai wa lo le hkaw na ru, nau Jinghpaw, Jinghpaw swa Kachin, Jinghpaw, nau pyi taw ma gaw Rawang du, Lisu du, nau daw hu Hkanung du gaw kwa nau, Nung du gaw, Nung ne Rawang a daw da usu dahku hte ba bai, da bai, Nung a daw, Nung ne tu a linguistic a pyi daw dahku hte bai tu da gaw, oh, ai lu myu. So, di 6 မျိုးပေါ့ကွာ၊ ဒီအုပ်စုကြီး 6 မျိုးတော့ ဒီကချင်ထဲမှာ ပါနေကြတာပဲ။ ကချင်ပြည်နယ်မှာ နေထိုင်လာတဲ့ လူဦးရေ လူမျိုး တိုင်းဦးတိုင်းဖျားတွေက ပထမဦးဆုံး ဘယ်သူလဲဆိုတော့ ဒီကချင်နဲ့ နောက်ပြီးတော့ ရှမ်း၊ ဒါပဲ နှစ်ခု၊ ဒီလူမျိုးနှစ်မျိုးပဲ အဓိက အရင်ဦးဆုံး နေလာခဲ့တယ်။ ဒီတရုတ်တို့ ကုလားတို့ ဗမာတို့ကတော့ နောက်ပိုင်းမှာမှ ဝင်လာတဲ့ ပုဂ္ဂိုလ်တွေပဲ။ ဗမာတော့ တို့သိသလောက်တော့ ကချင်ပြည်နယ်မှာ ဒီလွတ်လပ်ရေးရပြီးတဲ့နောက် ဗမာလွတ်လပ်ရေး ဒီပြည်ထောင်စုမြန်မာနိုင်ငံလို့ခေါ်တဲ့ မြန်မာနိုင်ငံလွတ်လပ်ရေးပေါ့ ရပြီးတဲ့နောက်ပိုင်းမှာ ဝင်လာတဲ့ အနေအထား ရှိပါတယ်။ ဗမာကတော့ သိပ်ရှားပါးပါတယ်။ အခုနောက်ပိုင်းမှာမှ ဒီနေရာတကာတိုင်းမှာ ဗမာကို တွေ့နေရတာပဲ။ အရင်တုန်းကတော့ ဗမာမရှိသလောက်ပါပဲ။ Jinghpaw myu sha baw tsang kru hta n-ga, Tsam myu sha hpan 500 sha nga pra wa ai lam, ji woi ji wa prat kaw e nga ma ai. Jinghpaw ngu ai amying hpe gaw, Hkalup Hpung sasana sara ni shamying ya ai nga ma ai. ကချင်နာမည် ရလာတဲ့အကြောင်းကို ပြောရမယ်ဆိုရင် ကျွန်တော် ဒီအနောက်တိုင်းက သာသနာပြုတွေ မေ့ပေးတာ ခေါ်ပေးတာ ကားချင်နေ၊ ကားချင်ဆိုတာ မြေခွန်။ အဲ့ဒီ သူတို့ရဲ့ ဒူဝါကြီးက သူ့မှာ နယ်မြေရှိတာပေါ့လေ။ နယ်မြေရှိတာ သူက ဘာမှမလုပ်ဘူး။ အခွန်ပဲ ကောက်စားတယ်။ ဒါနဲ့ မြေခွန်ဒူဝါပေါ့လေ။ အဲ့ဒါနဲ့ မြေခွန်ဒူဝါကြီးရဲ့ ရွာလည်း မြေခွန်ရွာပဲ။ မြေခွန်ရွာမှာရှိတဲ့လူလည်း မြေခွန်ရွာပဲ။ ဒါ ကားချင်။ အဲ့ဒါ သူက သူ့ဒိုင်ယာရီထဲမှာ ကားချင်လို့ မှတ်ချက်ရေးပြီးတော့ ယူသွားပြီး မန္တလေးရောက်မှ ဟို အမေရိကကို ပြန်ပို့လိုက်တယ်။ ဒီမှာ တစ်မျိုးတွေ့တယ်၊ လူတစ်မျိုးတွေ့တယ်၊ သူ့နာမည်က ကားချင်တဲ့ ရေးလိုက်တယ်။ တော့ ဟိုမှာ ဟိုတစ်ယောက် ပြန်ရေး ပြန်ရေးဆို ကားချင် မဟုတ်တော့ဘူး၊ ကားချင် ဖြစ်သွားရော။ Jinghpaw mung gaw Myen mung a dingda htum de na mungdaw re ai. 1948 ခုနှစ်မှာ ကချင်ပြည်နယ်လို့ သတ်မှတ်လာခဲ့တာကတော့ ဒီမြစ်ကြီးနားခရိုင်၊ ဗန်းမော်ခရိုင် ဒီနှစ်ခုကိုပဲ သတ်မှတ်ပြီးတော့ ယူခဲ့လာတာကို။ ဆိုတော့ ဒါကို ပြန်ပြီး အခြေခံမယ်ဆိုရင် 1895 ခုနှစ်မှာ British ရောက်လာတဲ့အချိန်မှာ Kachin Hill Regulation ကချင်တောင်တန်းဒေသဥပဒေဆိုတာနဲ့ အုပ်ချုပ်လာခဲ့တယ်။ အဲ့ဒီအချိန်မှာ မြစ်ကြီးနားခရိုင်၊ ဗန်းမော်ခရိုင်၊ ကသာခရိုင်၊ နောက် ကွတ်ခိုင်ခရိုင်၊ ဒီဟာတွေက နယ်မြေအားဖြင့် သူ့တောင်ပိုင်းမှာ တစ်ဆက်တစ်ဆက်တည်း ရှိခဲ့တယ်။ ဒီအားလုံး area အားလုံးကို အင်္ဂလိပ်တွေက 1895 ခုနှစ်တုန်းက ကချင်တောင်တန်းဒေသ အဥပဒေနဲ့ အုပ်ချုပ်ခဲ့တယ်။ Jinghpaw mung na mare kaba gaw Myitkyina re, ya tatut hta e hkingwang 18 nga ai re. Jinghpaw mung gaw Miwa mung, Kala mung ni hte lamu ga darik Sagaing Taing hte mung matut nga ai re. Jinghpaw mung kaw laklai ai htunghking ni, labau shang hkringhtawm ni hte hpring chyat nga ai ginra langai re. Myen mung ting madung tawn kamhpa shara rai nga ai Ayeyarwady myit a shawng hpang ai shara langai re. Mung gaw laklai ai shara ni tsun ga nga yang, Mali hka hte Nmai hka lahkawng zup ai shara gaw, Jinghpaw ni a headland nan re, Nmai ginra nan re, dai shara kaw sha hpang wa ai re. ကချင်ပြည်နယ်မှာ အထင်ကရနေရာလို့ ပြောမယ်ဆိုလို့ရှိရင် တကယ့်ကတော့ မလီ-မုဲင် Triangle Area ပဲ။ ဘာဖြစ်လို့လဲဆိုတော့ ဒီမလီခနဲ့ မေခပေါ့ကွာ၊ ဒီနှစ်ခု စုံတွဲလာခဲ့တဲ့ တြိဂံနယ်မြေက ကချင်တွေရဲ့ ဒါ တကယ် heartland ပဲ၊ တကယ် ဘယ်လိုခေါ်မလဲ ခုန အထင်ကရနေရာ။ ဒေသပဲ။ ဒီမှာ ဒီ triangle area မှာ ဒီမလိခနဲ့ မြေခ triangle area ထဲမှာ ကချင်ဒီ နုတ်ပြောပြောခဲ့တဲ့ သမိုင်းဝင်မှတ်တမ်းမှတ်ရာတွေ၊ သမိုင်းဝင်အထောက်အထားတွေ၊ သမိုင်းဝင် သူတို့ပြောလာခဲ့တဲ့ ဒီ သူတို့ရဲ့ oral tradition လို့ပြောခဲ့တဲ့ ပစ္စည်းပစ္စယ ဒီ ပထဝီဒေသတွေကလည်း အဲ့ဒီနေရာမှာပဲ တည်ရှိခဲ့တယ်။ အဲ့ဒီနေရာမှာပဲ သူရှိခဲ့တယ်။ ဆိုတော့ အဲ့ဒါကို အဓိက သူ အထင်ကရမှတ်တိုင်ပေါ့ကွာ။ Hpun dapang ni law htam nga ting, ja htum magam bungli ni, Mali hka makau dingyang, hkai lu hkai sha magam bungli hta galaw taw nga ai re. သစ်တောတို့ဘာတို့က ပေါကြွယ်ဝသော်ငြားလည်းပဲ တကယ်လက်တွေ့မှာ ဒီလုပ်ငန်းမှာ ကချင်တွေ လုပ်ကိုင်စားသောက်တာတော့ မရှိပါဘူး။ ကချင်တွေ အများသောအားဖြင့် လုပ်ကိုင်စားသောက်တာက ဒီစိုက်ပျိုးရေးပေါ့ကွာ။ တောင်ယာလယ်ယာတို့ ဒါတွေကို အဓိက လုပ်ကိုင်စားသောက်ကြတယ်။ ပြီးတော့မှ အကြီးအကျယ်လုပ်တဲ့ ဒီရွှေလုပ်ငန်းတို့၊ ကျောက်စိမ်းလုပ်ငန်းတို့၊ သစ်လုပ်ငန်းတို့ ဒါတော့ ကချင်တွေလုပ်တာမဟုတ်။ ဒီဟာတွေ ဒီပြင် ဗမာ ဒီအောက်ပိုင်းက တက်လာတဲ့ ကုမ္ပဏီကြီးပေါ့။ အခု ဖားကန့်မှာလည်းကြည့်၊ ဒီကုမ္ပဏီ ဦးပိုင် Limited၊ ဦးပိုင် Limited တို့ တကယ်ကုမ္ပဏီကြီးတွေပဲ ဝင်နေကြ။ လုပ်တာလည်း တူးတာလည်း ကိုင်တာလည်း တူတူပဲ။ တူးရတာလည်း တူတူပဲ။ တူးဖော်ပဲ ယူသွားတာလည်း တူတူပဲ။ နိုင်ငံခြားမှာ ရောင်းတာလည်း တူတူပဲ။ ဌာနေခံကချင်တွေကတော့ ဒီလုပ်ငန်းနဲ့ မသက်ဆိုင်သလိုလိုမျိုး ဖြစ်ပြီးတော့မှ ကနေ့ကတော့ ဘယ်လိုမျိုးလဲဆိုတော့ ကနေ့ IDP ဘဝနဲ့ သူများရဲ့ပေးကကမ်းကနဲ့ပဲ ဟို မှီခိုနေ IDP ဘဝနဲ့ စစ်ပြေးနေနေရတဲ့ အခြေအနေ ရောက်နေတာပေါ့။ ဒီနေ့ လောလောဆယ်မှာ။ Ya na Jinghpaw mung a masa lam hpe tsun ga nga yang gaw, Jinghpaw mung kata hta 2011 ning kawn hpang nna, kalang mi mai byin hpang wa ai dinghku majan, hkungdaw majan ni a, dai ni gaw IDP prat hte masha ni a jaw lu jaw sha ai hpyen yen prat hte grau nna, ahkaw ahkang ni hkrat sum ai re nga nna tsun nga ai re. Jinghpaw Wunpawng myu sha ni nga pra ai shara shagu hta ndai manau shadum hpe mu mada ai re. Ndai manau shadum ni gaw Jinghpaw Wunpawng myu sha ni a masin salum re. Ndai manau shadum ni kaw ka da ai sumla ni gaw, Jinghpaw Wunpawng myu sha ni a yu hkrap wa ai labau, galaw lu galaw sha ai lam ni, makam masham hte sai ai lam ni, ya du hkra Jinghpaw Wunpawng myu sha ni a lam ni hpe ka da ai re nga nna tsun ai re. Jinghpaw Wunpawng myu sha ni gaw Mongolia bum kaw na yu hkrap wa ai re nga chye lu ai re. ဒီစကားဗေဒအရနဲ့ နောက် ရိုးရာယဉ်ကျေးမှု ဓလေ့အမွေအနှစ် အထောက်အထား အကိုးအကာအရ ကြည့်ပြီးမှ ကောက်ယူပြီးတော့ ပြောရမယ်ဆိုလို့ရှိရင် ကချင်တွေရဲ့ ဆင်းသက်လာပုံ ဇစ်မြစ်မူရင်းကတော့ မွန်ဂိုလီးယား ကုန်းပြင်မြင့်ဖြစ်တယ်လို့ ယေဘုယျအဖြစ် သူ အဲ့လိုပြောလို့ရတယ်။ ဒီမွန်ဂိုလီးယား ကုန်းပြင်မြင့်လို့ ပြောတဲ့အခါမှာ ကျွန်တော် ဆိုလိုချင်တာကတော့ Inner Mongolia ကို ဆိုလိုတာ မဟုတ်ဘူး။ ခု တရုတ်ပြည်ထဲမှာရှိတဲ့ Autonomous Mongolia, Mongol region ကို ပြောတာ မဟုတ်ဘူး။ ဒီအထက်မှာရှိတဲ့ မွန်ဂိုလီးယား ကုန်းပြင်မြင့် မွန်ဂိုလီးယားနိုင်ငံကို ပြောတာ။ အဲ့ဒါကို ဆိုလိုတာ။ Jinghpaw Wunpawng myu sha ni kaw nga ai ga si ga ngau ni hte, Mongolia kaw na ga si ga ngau ni gaw, sumra law law bung ai lam ni nga ai re lam, Sara Brandi kawn tsun ai re. Jinghpaw myu sha ni gaw Tibeto-Burman kata kaw lawm ai nga nna mung matut tsun ai re. ကချင်တွေက ဒီမလိမိုင် triangle area ထဲမှာ ဝင်လာတယ်။ ဝင်လာပြီးတော့မှ AD 400 စုပတ်ဝန်းကျင်က ဝင်လာတယ်။ အဲ့မှာ ဝင်လာပြီးတော့မှ အဲ့မှာပဲ သူတို့က အကြာကြီး ဆက်နေတယ်။ ဒါပေမဲ့ ကနေ့ အနောက်တိုင်း သမိုင်းစာရေးဆရာတွေ၊ နိုင်ငံခြားသား စာရေးဆရာတွေ ကချင်တွေကတော့ 16 ရာစု၊ 17 ရာစုမှာမှ နောက်ဆုံးမှ နောက်ဆုံးပိတ်မှာမှ ရောက်လာတာလို့ သူတို့ အဲ့လို ရေးခဲ့တယ်။ အိန္ဒိယ North East ပိုင်းမှာရှိတဲ့ စိန့်ပေါတွေကိုလည်းပဲ သူတို့က 17 ရာစု အဆုံးပိုင်းမှာမှ ဝင်လာကြတဲ့ ပုဂ္ဂိုလ်တွေလို့ သူတို့ အဲ့လို မှတ်တမ်းပြုကြတယ်။ ဒါပေမဲ့ သူတို့က အပြင်ကမြင်တဲ့ မှတ်တမ်း၊ အပြင်က အတွေးရဲ့ မှတ်တမ်း အဲ့လိုမျိုး ရှိခဲ့တယ်။ တကယ်ဆိုတော့ မဟုတ်ဘူး။ မလိမိုင်ဝတောင်ကနေမှ တဆင့် ဟူခေါင်းကို ဆင်းတယ်။ ဟူခေါင်းချိုင့်ဝှမ်းကို။ ဟူခေါင်းချိုင့်ဝှမ်းကနေ တဆင့် အိန္ဒိယကို ဆင်းတယ်။ နောက် မလိမိုင် area နဲ့ တဆင့် အရှေ့ဘက် တရုတ်ပြည်ဘက်ကို ပြန်ဆင်းတယ်။ ဒီ ယူနန် ဇာခုန်းဘက်ကို။ အဲ့မှာ နေလာပြီးတော့မှ နောက်ပိုင်းမှာမှ ဒီ ခု ဗန်းမော်ဘက်တို့ ရှမ်းပြည်တို့ ဒီအောက်ပိုင်းတို့ ဒီ ဗန်းမော်နဲ့ မြစ်ကြီးနားကြားကို ဒီကြားထဲ ဝင်ချလာတယ်လေ။ တရုတ်ပြည်ကနေ ပြန်ဝင်ချလာတာ။ ဟို မလိမိုင်ထဲက ဒီအရှေ့ဘက် ပြန်ထွက်ပြီးတော့မှ ထင်ချုံဘက်ထွက်၊ ဒီအောက်ဘက် ပြန်ထွက်၊ အဲ့ဘက်မှာဆို ဒီ ဟို ရွှေလီ river ပေါ့၊ ရွှေလီမြစ်၊ နောက် သံလွင်မြစ်၊ နောက် ဒီ တာခေါ၊ တာပိန်မြစ်၊ နောက် ဒီ တဘတ်ချောင်းမြစ်၊ အဲ့လို ပြန်လိုက်ပြီးတော့ ဆင်းပြီးတော့မှ ဒီလို ပြန့်လာခဲ့တာ။ တို့ကချင်က အဲ့လိုမျိုး ရှိခဲ့တယ်။ Jinghpaw Wunpawng myu sha ni gaw Myen mung kata de Mali hkanu kaba kaw na yu hkrap wa ai mung nga ai nga nna tsun ai re. Majoi Shinra bung ngu ai Himawunta bung kaw na yu hkrap wa na, Mali hku majoi, Hkrang hku majoi, Tsai hku majoi, Myitsu majoi nga nna, prat ba mali nga lai wa sai re nga ma tsun ai re. Migration ma nhku shi de Bama du di Mali mai hte ma, Western Upland Group Migration, အနောက်ဘက် တောင်ကုန်းဒေသ ဆင်းလာတဲ့ဟာနဲ့ အရှေ့ဘက် တောင်ကုန်းဒေသနဲ့ဆင်းတဲ့ Eastern Upland Group Migration။ Eastern Upland Group Migration မှာတော့ မရူး၊ လရှီ၊ ဇိုင်ဝတို့ ပါတယ်။ ဒီဟာတွေလည်းပဲ Western Upland Group ထဲမှာ ပါတဲ့ဟာလည်း ပါတယ်။ နောက် အဓိက Western Upland Group ဘက်က ဆင်းလာတဲ့ဟာတော့ ဒီ ဂျိန်းဖော့တွေပေါ့။ အထူးသဖြင့် သူတို့က ဂျိန်းဖော့က မလိ River Valley ထဲကို ဝင်တာ။ ကချင်လိုပြောမယ် မလိခိုပေါ့။ Ndai gaw Jinghpaw mung Waimaw muklum a Lawwaw myu sha ni a htunghking chyang yang rai nga ai. Lawwaw myu sha ni a yu hkrap wa ai lam hte seng nna, Saya Zungbuk Kyunglawng gaw tsun dan taw ai re. အစ လူဖြစ်လာကတည်းက အစက ရတနာလုံထဲဆိုတဲ့ရွာမှာ စတင်နေထိုင်လာတယ်။ အဲ့ဒီနောက်မှာ ရတနာလုံထဲရွာကနေစပြီးမှ ဒီ ပြိုပြိုငလောင်းပန်းဆိုတဲ့ ဗမာလူက ဟိမဝန္တာတောင်လို့ခေါ်တယ်။ ဂျိန်းဖောတွေက မကြွေရှင်သာခေါ်တဲ့ ဒီတောင်မှာ ဖြတ်ကျော်ပြီးမှ တောင်ဖြတ်ကျော်ပြီး ကြက်တံကြက်လို့ဆိုတဲ့ရွာမှာ စပြီး အိမ်ဆောက်ပြီးမှ စတင်နေထိုင်ခဲ့တယ်။ ကချင်ပြည်နယ်ထဲမှာ ကျွန်တော်တို့ စတင်ဝင်လာတာက AD 100 ပတ်ဝန်းကျင် ရောက်ခဲ့ပြီလို့ လူကြီးတွေက မှတ်တမ်းတင်ထားတာရှိတယ်။ Lawwaw myu sha ni gaw Myen mung kata hta e shang wa ai myu sha ni yawng kaw na shawng du ai nga nna chye lu ai re. ကမ္ဘောဒီးယားအထိ၊ နောက်ပြီးတော့ တရုတ်ပြည် အနှံ့အပြား ကျွန်တော်တို့ လူမျိုးများ နေထိုင်သွားတယ်။ နောက်ပြီးတော့ ဒီမြန်မာနိုင်ငံအတွင်းမှာလည်း ကျွန်တော်တို့ ဒီကချင်ပြည်နယ်ထဲမှာဆိုရင် ချီဖွေ၊ ဆော့လော့၊ ဝိုင်းမော် ဒီမြို့နယ်သုံးခုမှာ ကျွန်တော်တို့ အခြေစိုက်ပြီး နေထိုင်တာဖြစ်တယ်။ နောက်ပြီးတော့ ရှမ်းပြည်ဘက်မှာလည်း မုံကူ၊ ဖောင်းဆိုင်၊ ခေါင်မင်း၊ နောက်ပြီး ဒီ ကျိန်းတူ၊ ကျိန်းစံ၊ မိုးမိတ် နေရာအနှံ့မှာ ကျွန်တော်တို့ ဒီဒေသ နယ်မြေကို ဝယ်ပြီးမှ အဲ့လိုနေထိုင်ခြင်းဖြစ်တယ်။ နောက်ပြီး ဒီ ဂျိန်းဖောတွေနေတဲ့ဒေသမှာတော့ စွန်ပရာပွန်တစ်လျှောက်မှာ ကျွန်တော်တို့ အခြေစိုက်ပြီး နေထိုင်ပျံ့နှံ့ခဲ့ခြင်းဖြစ်တယ်။ Lawwaw, Jinghpaw, Lisu, Rawang, Lachik, Zaiwa ngu ai baw san kru a htunghking yawng gaw bung ai rai timung, n bung ai lam ni, shai ai lam ni mung nga ai re nga chye lu ai re. Jinghpaw Wunpawng myu sha baw san kru gaw yu hkrap wa ai lam ni n bung timung, Mali n mai shara kaw e, ji woi ji wa prat kaw na, ya dai ni du hkra arau nga ai lam ni chye lu ai re. Jinghpaw nsen shiga lamang hpe yu n-gun jaw ai nu wa hpung masha ni yawng ngwi pyaw hkam ja nga myit ga, du na pat na shiga lamang ni hpe mung yu n-gun jaw na hpe kam let, ndai pat na shiga lamang hpe ndai kaw hpung din dat sai, yawng ngwi pyaw hkam ja nga myit ga.